ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ዲብ ተለፍዝዮን አሰናት ናይል ሳት ፍሪኮንሲ 12520፣ ፖላራይዜሽን ቨርቲካል ሲምቦል ሬት 27500፣ አስክ ኤረትርያ ጅምዐት ወሰንበት ንኢሽ ለትትቀደም እት ገብእ፣ እት ኩለ እዲነ ለህለው ኤረትርይን ህዬ እብ ሸበከት ኢንተርኔት እግል ልታብዖ ለቀድሮ ሕር ራድዮ ቱ። ሰላም ዐለይኩም። ሐይሳም መተንስየት ክርን ሰእዮብ፣ ዮም 2 ኦክቶበር ሰነት 2020 ጅምዐት ቱ። ከናይ ዮም ክርን ሰእዮብ እግል ነአንብት አክባር እግል እቅረእ እግልኩም። ቅዋት መኻበራት ወመታብዐት ሕዱድ ኤረትርያ ዲብ ደዋይሕ ዐሊ ግድር ዎሮት መዋጥን ክም ቀትለው፣ ክርን ሰእዮብ ምን ዒማታት አክባር አልሀይአ አልወጠንየ ለኤረትርያ ሊመቃወመት ዲክታቶርያ ለረክበተ ሐብሬ አከደት። አልሀይአ አልወጠንየ ለኤረትርያ ሊመቃወመት ዲክታቶርያ ክምሰል ለአከደቱ፣ ቅዋት መካበራት ወመታብዐት ሕዱድ ኤረትርያ ዲብ ደዋይሕ ዐሊ ግድር እብ ካሮ ልትናበል ለዐለ መዋጥን መሀረባት ናይ በዳይዕ ሸቂ ህሌከ እበ ልብል ምስምሳ፣ ካሮሁ ክምሰል ሳደረው ምኑ፣ ወእብሊ ፍንጌላ ዴሽ ወለ መዋጥን እበ ቀንጸ ክላፍ፣ እግለ መዋጥን ስላሕ ክም ለክፈው እቱ ወክም ቀትለው ለትረከበት ሐብሬ አፍሀመት። እሊ ዲብ ዐሊ ግድር ቅቱል ለሀለ መዋጥን ምና እብ ዕቁል ለልትአመሮ ስላሕ ለራፍዓም ለህለው ሚሊሽያት እት ገብእ፣ ግራለ ዐመልየትለ ቀትል ፍንጌ ቅዋት መኻበራት ወዲበ ደዋይሕ ለራፍዓም ሚሊሽያት አከይ መቅርሕ ክም ገብአ፣ ወአስክ እላ ምን ሶደራብ ገቢለትለ ቅቱል ለሀለ መዋጥን ለዴሽ 70 ነፈር ሳጅናም ክም ህለው ተአመረ። እሊ ክእነ እት እንቱ፣ ቅዋት በሐር ኤረትርያ እት ደዋይሕ በሪጤ ኮጀሊ ለትትበህል መንጠቀት እተ፣ እት ተህሪብ ለአተህመዉ ወድ አቡሾክ ለልትበህል መዋጥን እንዴ ጀርሐው፣ አስክ ባጽዕ ክምሰል ነስአዉ፣ ዔማታት አልሀይአ አልወጠንየ ለኤረትርያ ሊመቃወመት ዲክታቶርያ እክድት ህሌት። እሊ፣ እት አግዳም በሐር ኤረትርያ ዓሰ እንዴ ጀልብ፣ ቅዋት በሐር ኤረትርያ እብ ስላሕ ለጀርሐዉ ምን ቆምየት ረሻይደ ላቱ መዋጥን፣ እት መኪነቱ እንዴ ጸዕነዉ ህቱ ወዕያሉ ባጽዕ ክምሰል አተው እቦም፣ ወሓለት ዓፍየቱ እበ ከስስ ለትአከደት ሐብሬ ክም አለቡ ተአመረ። ቅዋት መኻበራት ወመታብዐት ሕዱድ ኤረትርያ፣ እት መናጥቅ ሕዱድ ኤረትርያ ወሱዳን ወኤረትርያ ወአቶብያ፣ ተህሪብ በዳይዕ ሸቁ ህሌኩም ለትብሎም ብዝሓም መዋጥኒን እንዴ ቃትሎ ወሳጅኖ ጻንሓም ቶም። ሐሰብ መተንስየትነ እግል ዮም ዱሉይ ለዐለ አክባር ዲብ እላ ታምም ሀላ። ምስል ክርን ሰእዮብ ትልህሌኩም ሓይሳም መተንስያትና ዮም ክልኦት መውዱዕ እንዴ ጸባጥናህ ማጽአምኩም ህሌና። ሰልፍ ለትሰምዕዎ በርናምጅ መስኡል ምንቱ እት ገብእ፣ እግል ፊቃዶ ስጅን ነብሮ ለህለው መዋጥኒን እት ሐንቴ ለትብል አርእስ ለዳላ ሳልሳይ ክፋል። ካልኣይ መውዱዕና፣ ታእሪክ ሰውረት ኤረትርያ ሰኒ ወእኩዩ መስል እት ሐንቴ ለትብል አርእስ፣ ምስል ምን ረኢል አልአወል ምሔርባይ ዑስማን ካሕላይ ለገብአት መቃበለት ሓምሳይ ክፋል። መታብዐትኩም ወመሻረከትኩም እግል ኢትትፈንቴና እንስኤ። ክርን ሰእዮብ። መስኡል መን ቱ? መርሐበ ብኩም ሓይሳም መተንስየት በርናምጅ መስኡል መን ቱ። ካትበት ወሻዕረት ይርገአለም ፍስሃ፣ እግል ፊቃዶት አስጃን ኤረትርያ ለህለው መሳጂን እት ሐንቴ ለትብል አርእስ ለአዳሌት መውዱዕ እተ ሐልፈት ሳምን ካልኣይ ክፋል ቅዱማም እግልኩም ዐልነ። ዮም ህዬ ሳልሳይ ክፋል እግል ንቀድም እግልኩም ቱ፣ መታብዐትኩም እንስኤ። እተ ቃኑን ወዐድል ለልትካየድ እተ ደውለት አረይ እቅትጣፍ ዶል ገብእ፣ ሚ ዶል ትፈግር ወሚ እግል ልጅሬ እግልካ ቱ ኩሉ ረአሱ እግል ተአምር ኢትቀድር። ሰበት እላ፣ እሎም ዮም ለእንፈቅዶም ዎሮት ክም ምህነቱ ለእንሰምዩ መዋጥኒና፣ ዲበ ጽልመቶም እት ህለው፣ አና እንደ ፈገርኮ፣ ተአካን አምነት እንደ ገብአኮ፣ እብ ሰበቶም እከትብ እንደ ቤለ ለሐስብ ነፈር ይዐላ። እት ሐሊበት ቅስም እንዓሽ ምን ረገጥኮ፣ እግል ሰልፍ ዶል በረ ለፈገርኮ እተ ፈጅር፣ ምስል ብዕዳም እንዴ ኢንትርኤ፣ ጸሓይ ለእረክብ እቱ እትጃህ ዲቡ እግል ኢዱር ዶል እቤ፣ ገሮቡ እግል ልፋስስ ዲበ ባካት ለትሐረክ ለዐለ ሰጂን ሳደፌኒ። ይርጋለም ፍስሃ ለትትበህሊ እንቲቱ ቤሌኒ እብ ክርን ድህርት። አቤ እቤሉ አናማ ምን ግርጉመቼ ተሐልፍ ለኢትመስል ክርን ሰኒ ድህርት እባ። አብሽርኪ አብሽርኪ ጣይ አቡኪ ቱ ቤላ። አስክ ሕድ ነሐልፍ ዝያድ እሊ ለንትሃገያ ፍርሰት ይዐለት እግልና። አነ ላኪን ታመት ስሜቼ እንዴ ሰማ ለአሳጅዔኒ ነፈር እግል አምሩ ፈቴኮ። ዲበ እንሰክብ እቱ ቅረፍ መልህያምዬ እግል ልስምዑኒ ሸባቢክ ዛበጥኮ። ከሚሸት ወጃኬት ለላብስ፣ ቆብዕ ዋዲ ለሀለ እናስ በዐል ነዛረት፣ በረ ልትሐረክ ለሀለ ምን ቱ? እት እብል ሰአልኮ። ዶክቶር ክፍሉ እግል ልግበእ ቱ እንዴ ቤላ፣ እግል ዝያድ ተእኪደት ብዕድ አሻይር እቡ እንዴ ሰአሌኒ፣ እሊ ከም ወርሕ ቡ ራግድ ሀላ። ኢተአሚሩ ዶክቶር ክፍሉ፣ እስታዝ ጃምዐት ለዐላ፣ ግድም ከም ሰነት ዋዲ ሀላ ምን ሰጀነ? ቤሌኒ ለነፈር ለለአስእለኒ ለዐላ። እሳልስ ዮም ክመ ቀዳሚትነ ሕሰ አዳፍነ። ብዲርዬ ዱሊት ሰበት ዐልኮ፣ ሰላም እቤሉ። ዕላጁ እትሙም ሰበት ሀላ፣ ምን እላ ምስተሽፋ እግል ልፍገር ክምቱ አሰአሌኒ። አስማይ እንዴ ሳማ እግልዬ፣ ሰላም ቤሎም ቤሌኒ። እንዴ ቤላ እግልዬመ፣ ሰላም ቤሌኒ ወትጋየስነ። ምስል ቀሺ ዶክቶር ፍጹም ፍንቱይ ዝክርያት ቤ። ምስል መምህር ወልዱመ ለለአተአስፍ አዜ እግል እክተቡ ለኢቀድር ዝክርያት ሀለ እግልዬ። ለእግሎም እንዴ ከፋ፣ እት ብዕዳም ለለዐዴ ኤማኖም ወደቅቦም ክመ ዐለዩ እግል ለሀሌ ሰእየት ቤ። ለሐረስ አርበዕ ሐቴ ስልጣንያት እግል ለሀበና ክምሰል መጽአ ክም ንህብ ዐሸልና ቱ። ወዲብ በረ ለዐለው መሳጂን አትቃመትነ። አስክ ለሐኪም አውመ አስክ ለሕነ ለዐልነ እቱ ቅረፍ ለትነስእ ጸባብ በረንደት ዲበ ሜዛን ዐለ። ገሌ ምነ መሳጂን ልትመዘኖ እተ ዐለው። ዎሮት ምኖም ሰይደሊ ሰናይ ክፍለየሱስ ቱ። ስጁን ክም ሀለ ዳልየት ምን ኢገብእ፣ ለቀደም ከም ሰነት እት መጥዐም ሳንት አንቶንዮ ለርኤኩሁ እናስ ቱ ይቤ። እም አማን ህቱ ቱ እንዴ እቤ ሰአልኩሁ እግለ ምስልዬ ለዐለ ሰጂን። አበ ህቱቱ ሰኒ አምሩ ቤሌኒ። ወዚረት እስካሉ መንቀርዮስ ለትከድሙ ንዛም እግላ ዋልዳየን ለአቅጠጠፋ አዋልዳ እብ ሰበት እሊ መውዱዕ እሊ ሚ ትዳግም እለን? እሊ ዝልም ወኪደት ቃኑን ሚ አስባብ ተ መጽእ እሉ? ለልብል ሰኣላት ወተፍኪር እቱ ሸመምኮም። እት አስላፋት ሰነት 2011 ምሴት ሐቴ ሜጀር ብርሃኔ ወድ ከበዴ፣ አስክ ወኪል ሐረስ መሳጂን ለዐላ መነ ካሕሳይ አተሰላ። ምስለ ገብአ ልግበእ ሰጂን እግል ትትሃጌ ኢልትሰመሕ ዐላ። መደጋግ ወምስጢር እግል ትትጸበጥ ለበ፣ ምን ብዕድ ስጅን ለትመጽእ ሰጂነት ክም ህሌት እንዴ ሐበረዩ፣ ዐራት በና እግል ልፈንቴ እለ አዋምር አስደረቱ። ስካብ ናስእነ ዐለ። እለ ህግያለ ዶል ሰምዐነ ኩልነ ሐሶሴነ። ዐራት ፋድየት እግል ትዳሌ ገብአት ምን ገብእ፣ ክልኦት ነፈር እት ሐቴ ዐራት እግል ልትጨመሮ ህሌት እሎም። ለምስላ መጽኦ ሐረስ እግል ኢለአግርሶ እብነ ሰኒ ትደጋግነ። ምን እግል ትግበእ ቱ እለ ለልብል ሰኣላት ሀረስነ። ለትፈናተ ወግም እቱ አቴነ። አስቴር ዮሐንስ አው ሰናይት ደበሳይ እግል ትግበእ ትቀድር ልብል ረአይ እቱ አተፋቅነ። ኢሰከብነ። እንዴ ንታኬ ላሊ ትከፈለት ወቅት አድሕድ እንዴ ዳርክ ሐልፈ። አርድ ጸብሐ ወህተ ኢመጸት። እያም ዎሮት ሐቴ ምስል ሰናይት ስጅንት ለዐለት ሰነት 2012 ሩኩባም ዐልነ ወበሓለት ሰናይት ሰአልኮሀ። ዐመልየት ምስራም በህለት ዐመልየት አምዓይት ክም ወዴት፣ ሐቆለ ዐመልየት ስጅን ካርሼሊ ክም በልሰወ፣ ዓፍየት ሰበት ሓግለት፣ እማይ ሌጠ ለበሽል ቁስጠ እሉ እንዴ በልዐት ክም ነብር ዱግምት እግልዬ ዐለት። ናይላ እንዴ ዘበጠው ለመስከነው እት ዝንዛናት ለነብሮ ክምሰልሁመ ለሞተው መሳጂን ቅሰስ ብዬ። ምን ቅስም ዐመልየት ጅራሕየት አስክ ስጅን ወዝንዛናት አቅበሎት ላኪን እግል ሰልፍ ዶል ሰምዐኮ። ለዲብ መደት ንእሼ እት ብዙሕ ሐልየት ናይ ንዳል ጊታር ጻብጠት እት እንታ እግል ርአየ እፈተ ለዐልኮ ሰናይት፣ እት ሰነት 2008 ስጁን ለዐለ ዎሮት አነ ለእምሩ እብ ዕንቼ ኢርኤኮሃ፣ ላኪን እንዴ ተሐሌ ትውዕል ዐለት ብህል ይዐለ። እሎም ክልኦት ኸበር ለወሰቀ ረአሼ፣ ዲብ ተሐሌቱ ሚ ዲብ ወጄ እግል ልርሰማ ቱ ለቀድር። ክነፍር ዶ ደቀ ዖፍ መሲሌ፣ ከንሳፈፍ አብቀላይ ዐሰ ቢሌ፣ ክጋለብ ዶ ፈረስ ተቀይሬ፣ ክዘረ ዛ ዐደይ ሐጎስ ጼሬ። ለትብል ሕላየት ንእሻ ዶል ትፈቅድ ህዬ፣ እም ትሽዕር ወሚ ትብል ገብእ? እት ሰነት 2018፣ ሐቴ ምን አዋልዳ እት ቤት ሐቴ ስድፈት ረኤነ። እግል እትሃጀክ ምስላ ሐዘ ዐልኮ። ምግል ኢባላ ክም ቀድር ሰበት ኢቀረርኮ ወለ ሐቴ ይቤላ። ለሺመት ሼጣን ዐብድ ለሀለ አቡሃ ሰፊር በየነ ርእሶም፣ እብ ሰበት እማ ሚ ብህለ ገብእ እግል አምር ላኪን ወሐዜኮ። እት ዐስራይ ዐንበር ከም ተርፈው? እት አስላፋት ሰኔታት ሕርየት ኮሸት ክሩይ ዐላ፣ ሙብረኪት ዛበው የአምር። እት ኦሮት ድካን ቅርቃስ እንደ ገብአ፣ ቅድወት ለትትሀየብ እቱ አክትበት ናይ አምሐርኛ እንደ እቃሌ፣ ክእነ ክም ዮም እፈቅደ። እንዴ ቀርአኮ እፍህሙ ይዐልኮ። እት ምግብለ ክትበት እረክቡ ለዐልኮ፣ እብ ትግርኛ ለትከተበ ነኣይሽ ውራቅ ከትም ለብዲቡ ዐለ። ክርባጅ ሰውረት እት ረአስካ ለዐስስ ሀላ ለልብል መድሙን ክም ዐለ እቱ ላኪን እፈቅድ። መዕነት ወርሳለት እሊ ውራቅ እግል እፍሀም ላኪን ዝያድ ሰኖታት ለአትሐዜኒ ዐለ። ምስል ታሪክ ወቅሰስ አንፋር እግል አጻብጡ ህዬ ሰኖታት ወዴኮ። ዓስራይ ዐንበር ምነ እት ስጅን ሰምበል ለሀላ ቁረፍ ሐቴ ቱ። እት መደት ደርጊ ሰብ ስልጠት ለዐለው ኤረትርዪን፣ እለን ለሐልፈያ 30 ሰነት ለስጁናም እቱ ዐንበር ቱ። እብ ሰበብ ምስተሽፈ ሐሊበት፣ ምስል ገሌ ስጀና እግል እትራከብ በክት ረከብኮ። ይርጋለም እንቲ ክም ቤላ፣ አቤ ቤሉ። ረያም መስሊነ ዐልኪ፣ አሰይድ ተስፈማርያም ለሐቴ ዕንቱ ዝብጥት እት ዓስራይ ዐንበር ለዐላቱ። አማንካቱ እንዴ ይሰጀን ረያም ዐልኮ እት እብል በለስኮ እሉ። መሳጂን በዲር ትትአመር ወኢትትአመር ለትብል ቃዒደት ይህሌት። ፈድብ ጣይ አቡኪቱ እት ልብል አሳጅዔኒ። ሰኣል ሸክሲ እግል እሰአላካ እቤሉ። ካልዶ ለተ ጽቤሕ ለነሓፍን እቱ መጥበኽ ምስል አሰይድ ዘርአይ ስምኦን እግል ንትሃጀክ በክት ክም ረከብና። ምሽክለት ኢኮን ሰአሊኒ ክም ቤሌኒ፣ አነ ህዬ ወድ ከም ሰነት ህሌከ እቤሉ። እንዴ ኢልትሰጀን ወዲብ ስጅን እት እንቱ ለሓለፉ ዕምር ሐቴ ቱ። እት ዕምር ዕስራታት እት እንቱ ትሰጀነ። መስኡል እግል ልግባእ ወመስኡልየት እግል ልርፋዕ እት ዕምር ንኢሽ ዐለ እንዴ እቤ እቀይም። እት ፍርድ ምን ልትቀደም ከም ወትሐከመ እንዴ እቤ ሐሰብኮ። ምስል ወለቼ ትትአመረ ክም ቤሌኒ ደንገጽኮ። እት መሕከመት ምን እትቀደም ሕክምዬ እንዴ አትመምኮ ሐያቼ እሳይር ወጸንሐኮ እንዴ ቤላ ምን ለሐስብ እግል እስአሉ እቤ፣ እግል ይንክኡ እቤ ወአዘምኮ ምኑ። ክመ እስአሉ ለህሌኮ ገንሐኩሁ። ደረሳይት እት ህሌኪ እት ሽቅል ከረም እት ደዋይሕ መንደፈረ ዐልኪ እት ልብል ሰአሌኒ። አቤ ቤሉ። አዋልጄ ምስልከ ዐለያ ቤሌኒ። አዋልድከ? መረ ዲብ እትፈከር ሰኣል አጀደድኮ እቱ። እንዴ ትሰጀን ንኡሽ ዐልከ እንዴ እቤ ሐስብ ዐልኮ፣ እሊ ኩሉ መዶር ዐልሬከ እቡ እት እብል ሰአልኩሁ። ሳክት ቱ፣ ንእሸት ወሐፋነት ዐለት ቤሌኒ። ውይ ውይ ዋይ፣ ውይ ውይ ዋይ። እንታይ እሞ፣ እንታይ እሞ፣ እንታይ እሞ። ሓይሳም መተንስየት በርናምጅ መስኡል ምንቱ፣ ካትበት ወሻዕረት ይርጋለም ፍስሃ፣ እግል ፊቃዶት አስጃን ኤረትርያ ለህለው መሳጂን እት ሐንቴ ለትብል ርእስ ለአዳሌቱ መውዱዕ ሳልሳይ ክፋል ዲብላ ታም ሀላ። እንታይ እሞ፣ እንታይ እሞ፣ እንታይ እሞ፣ ብጻይ ቀደመይ ወገነይ ወዲ ሃገረይ ትንጫሕ መሰንገለይ መጋድልተይ ጎነይ መቃልስተይ ቁራስ መማቅልተይ እንታይ ደኣ ሎሚ ተረሓሒቕና ማሕላ ትማልስ ንዝርዶ ኔራ ግራትካ ደሚዓ ናተይ ቀቢራ ጅባይ ሓቢራስ ናትካ ሃቢራ። ኣይትመኖ ሓልፋል ግዜ ጠንባር እዋን ጎኒ ስሱዓት ስሙ ቁኑዓት እናሰሓቐ ጉሩ ዘጽድብ ጨካን ዝሓቁፍ ዘመን ጸላማት ዘመን ደፋራት ነጺሁ ተጋደለ ጻማይ ከይበለ ጸጥዑሙ ንህዝበይ በለ ዝተንኮለ እናታለለ በታቲኑና ቱ ዝኸፈለ፣ ቱ ዘውደልደለ፣ ውጥም እንዳለ፣ ኣሸጊሩና ቅልቅል እንዳለ። ሓዲጉሉኒ ካሕዳም እዋን ኣልካሒዳ፣ ዘመን ካሕዳማት ሎሚ ገደደ፣ ኣርኪብልና ዘመን ጸላማት፣ ዘመን ደፋራት። ኣንታ ብጻየየ፣ ብጻይ ቀደመየ፣ መጣፍተየ፣ ሓወይ መዓረየ። ኣንቱም በጺተየ፣ ሰብ ትማለየ፣ መዓቢተየ፣ ሓፍተይ ክቺነየ። ማሕላ ትማሊ ዝክር ነብለ፣ ስጋ ብጾት እዩ ዝነበረ። ሃይ ደኣ ሎሚ ኣፍና ትንደለ፣ ብጻይ ብጻይቲ እናተኸወለ። እውይ ትማልናሲ፣ ብጥዕም ትማልና፣ ሓደ ክንፋቐር፣ ቁራስ ተማቒልና፣ በረኻ ነይሩ ስራና፣ ጉድጓድ ነይሩ ቪላና፣ ኩርኳሒ ነይሩ ትራስና፣ ዘይስገር ጸላም ሰጊርና፣ መስዋእቲ ነይሩ ሕርያና፣ ዕላማ ነይሩ ቅድሜና። ሎሚ ርግምቲ፣ ሎሚ ሕስምቲ፣ ፈላሊኽዮም ብጻይ ብጸይቲ፣ ሓደ ክእሰር፣ ሓደ ኣሰረ፣ ዝተጋደለ ዶ ደው ምሰገረ? ምንቕቓፍና ባህሊ እንድያ ነይራ፣ መን ደኣ ሎሚ ገበን ቀየራ? ኣንታ ብጻየየ፣ ብጻይ ቀደመየ፣ መባይተየ፣ ሓወይ ንእሽተየ። ኣንቲ በጺተየ፣ መጣፍተየ፣ መባይተየ፣ ለይለይ ግጭነየ፣ ኣበይ ኣለዉ ብጾት መሳግርቲ ጸላምና፣ በርሃው ሃው ምስ በለ፣ ምርኣዮም ዝሰኣና። እውይ ትማልናሲ፣ ክጥዕም ትማልና፣ ብጾት ክንሳለ፣ ቁራስ ተማቒልና፣ በረኻ ነይሩ ስራና፣ ጉድጓድ ነይሩ ቪላና፣ ሎሚ ሎሚ ግን ናይ ከም ቀደምና፣ ተረሓሒቕና ተፈላሊና፣ ቁራስ ቆሪስና ከም ዘይበልና፣ መሶብ ምስ መልአ ተፈላሊና፣ ሓደ ክእሰር ሓደ ኣሲሩ፣ ሓደ ክመውቕ ሓደ ቆሪሩ፣ ቤት ኣቦታቶም ከየማእክሉ፣ ደቂ ሰማእታት ስደት ሰፈሩ። ላላላ። መርሐባ ብኩም ሐይሳም መትነስየት ክርን ሰእዮብ። ታሪክ ሰውረት ኤረትርያ ሰኒሁ እኩዩ መስል እት ሐንቴ ለትብል አርእስ፣ ምስል ምሔርባይ ዑስማን ከዕላይ እንወድያ ለህሌነ መቃበለት ተአተላሌ ህሌት፣ ከእግል ዮም ሓምሳይ ክፋል እግል ንቀድም እግልኩም ቱ፣ መታብዐት በኪተት። አልሙናድል ምሔርባይ ዑስማን ከዕላይ፣ መቃበለትና እግል ተአተላሌ ቱ። ክመ ክል ዶል እምብላ ለታሪክ ረዪም ወናይ 30 ሰነት ወብዕድ ወብዕድ እግል ልግበእ ቀድር። ፈነአትሓጭሩ ህሌነ፣ ለአኖ ሐተ ዶል እንዴ ዳገምናሁ እግል ልግበእ ኢቀድርኒ። ምግል እበል ሐዜ፣ አልሙእተመር አልወጠኒ ናይ ጀብሀት ተሕሪር ኤረትርያ እሊ ሕሩይ ተድለ ባይሩ ለሐረው እቱ፣ ዲብ አየ አካን ዐለ? ዘከሮ። አልሙእተመር አልወጠኒ አልአወል፣ ያኒ፣ ዲብ አረ ዐለ። ሕሩይ ተድለ ባይሩ ለሐረው እቱ፣ ወእድሪስ ሐመድ አድም ረኢስ አልመጅልስ አሰውሪ። እሊ ሙእተመር እሊ ዲብ አረ ዐለ። አር አዶብሃ እንደ ሐለፍከ፣ ባድን እንደ ሐለፍከ ለትትክረዩ፣ መቃብል ለሕዱድ አሱዳኒ አልኤሪትሪ ቱ። ለሙእተመር ከፎ ዐለ፣ ሓለት ናይለ ሙእተመር፣ አዜ መሰለን፣ ቀደም እላመ ዘከርነ፣ ጀብሀት ተሕሪር ዲብ፣ ያኒ ክመ ብዲር ዛክራም አነ ጀብሀት ተሕሪር ልብሎ፣ እግለ መሲሕይን ሰፍ ተስዮት ወደ ዲቦም ዐለት እንዴ ቤለ፣ እስያስ ለህግያሁ እግለ ሸዐብ ጠብዐን ክም ሰምዕወ ዋዳ፣ ወእብለ፣ ጀብሀት ተሕሪር ርኢሰ ሕሩይ ተድረባይሩ ወዴ ህሌት። ፈምስል እሊ ኩሉ ህግጊት መተናቅድ ወለሙእተመር ከፎ ዐለ ዓመተን። المؤتمر الوطني ما كان عنده أي نقشة። ወሐሬ ህዬነ ሕሩይ ተልባልዮ ረኢስ ኢገብአኒ። እድሪስ ሐመድ አድም هو رئيس جبهة التحرير الإريترية المجلس الثوري። بالإنابة طبعا، نيابته وسكرتاريته كانوا كثيرين. أنا حاسة بالأسماء كده كده فلان، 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 فلان እግል ኢበል ኢቀድር። ላኪን ክታብ ሀለ ምስልዬ። ሀድረ ፍላን፣ ፍላን እግል ኢበል ኢቀድር። بالأسماء። ሕሩይ ተድለ ባርዮ ላኪን ርኢስ ጀብሀት ተሕሪር ዐለ ፈትረት ምን ዮም ምን አልአያም። ሕሩይ ተድለ ባርዮ ያዕኒ ዲብ الخارج ናሸጥ ዐለ። بتاع جبهة التحرير، وحضر المؤتمر، وعملوه تلوين إنه المسيحيين عشان يقدروا يتحملوا قسط حقهم من المسؤولية في العدالة. لكن في نفس الوقت، ሕሩይ ተድለ ባርዮ ولا فلان ولا علان እምብል፣ المسيحيين في حد ذاته بعد المؤتمر الوطني قامت الفالول كيف؟ المؤتمر الوطني الثاني. الفالول قامت ليه؟ ህተ ናይ ፋሉል ግን ንምጽአቱ፣ ናይ ፋሉል ግን ንምጽአቱ لا، على المثل، أيوة، على المثل. أيوة، أيوة، أيوة. لأنه ميتو، مثلك في كانت حقارات بالصراحة أي واحد አነ ለልብል እትሊ ቀደምዬ ልብጠር። ካነት ፈሕጋራት ድንቁርነ አይመርሖን እዮም ለልብሎ ዐለው ትግርኛ። ብሰራሕ ነግለሶ ለከ። አንቢብከ ሐልፍ እንታይ እንታይ። ለካሊእ ሌሆም፣ ያዕኒ 70 ለዲብ ሰበር ሐስለቶም ለምሽክለት። ወለ ህወ ሲያሲ ደዒ ብእነ 300 ቀትለት ጀብሀት ወለ 400። እሊ ማቶ 30 እሞ። ወለ ሀረቦ 40፣ ምን ፊሆም ጀርሐ ወምን ፊሆም ሳልም። ዴል እግልሚቱ ዲብ ሰበር ጀምዐው። ሚ ልብሎ? ድንቁርና ከመይ ገይሩ ከመርሕ? ሐተ ለአናንያት ብታዕ ስያስ አፍወርቂ፣ ኢደ ካን ወደሐናሃ፣ ለመን እጣየስነ ንሕነ አላፍ አልመላይን ምን ጀብሀ ሸዕብየ ባዕድ ተሕሪር ኤረትርየ 74፣ ለአነ 94። ስያስ ካን የቁል 94። 94። ክኢላ 94 ሁወ። ያዕኒ ክኢላ መጥዩ ሕጂ። ስለምንታይ ንጣየስ ኣለና ንሕና ኢሎሞ ንሶም። ክኢላ መጥዩ። ንስኹም ድንቁርና ኢኩም። ሀዛ ሁወ አልከላም አሳሐ። እለ አናንያት እለ ዐላ። ተማም። እለ አናንያት እለ ዐላ። ዐላ መስተወ ቅያደ ወዐላ መስተወ ጅኑድ። ተማም። ዲበ አልሙእተመር አልወጠኒ፣ እንተ ሓድር ዐልከ እሊ ሙእተመር እምብል ወእንተ፣ ያኒ፣ ከስፈትከ ከዐላይ መ ዐላ? الخدمة الوطنية بتاع الجبهة الشعبية؟ ላ፣ ላ። ዲብ እሊ ሙእተመር አልአወል ለናይ ጀብሀት ተሕሪር እሊ ለዲብ አር ገብአት ብሌካ ወከር ሕሉይ ተረ ባይሩ ለሐረው ቱ፣ ዑስማን ከዕላይ መ ዐለ? أيوة، عثمان كعلاي كان مقاتل عادي. وفي نفس الوقت أنا ما حضرت جوة المؤتمر كعضو، ما حضرت. كنت واردية ዐልኩ። أيوة. ምስለ ጄሽ ለዋርድያት ለግቢእ። أيوة. بس لا أكثر ولا أقل. وقيادة تحريت ከመጠተነ። هذا هو القضية اللي حاصلة. ተማም። እለ ህታተ፣ ቀበት ጀብሀት ተሕሪር ለተአሰሰ ሕዝብ አልዑማል ሚ ዶል ተአሰሰ? ወብሰበቱ ሚ ልትበህል፣ ያኒ፣ ገሌ ሚ ተአምር፣ ያኒ፣ ወሕሩይ ዕዱ ዐላ ዲቡ፣ ሕዝብ አልዑማል ለልቡሉ፣ ዲብ ጀብሀት ተሕሪር፣ ቀበት ጀብሀት ተሕሪር ለተአሰሰ፣ ምነ ሐዛብ ለተአሰስ ለዐለ ቅወትለ፣ ያኒ፣ እብ ስር ወልግባእ ወላ እብ ዛሂር? أيوة، أنا حروي في الناشطين السياسيين سواء كان يكون عمال أو طلبة، ما جاتني اسمها حتى الآن. بحس إنه كان ناشط طالب، وفي نفس الوقت بجناح موسكو سوفيتي. وطبعا حضر المؤتمر وناقشوا المؤتمر، إنه المؤتمر كل القيادة بتاعت الجبهة صراحة لو اتكلمنا بعدم وجود المسيحيين كانوا مسلمين. ሕሩይ لما جاء، وأيضا تلي باريو لما التحق هني، اللي كان يقول في نفس الوقت، يعني الوحدة الفيدرالية مع إثيوبيا، زمن الفيدرال. ومن ቱ እሊ? أبوه. ተድላ ባርዮ። ተድላ ባርዮ، أيوة. واللي كان أكبر عائق أمام البرلمان الإريتري في الوحدة الأثيوبية وبين الأحزاب السياسية الأريترية. أيوة. እብለ አቡሁ ናይ አክበር ዓይቅ ጋብእ ቱ፣ እግለ አዳም ምሽክለት ጋብእ እሉ ቱ፣ ምስል ኢትዮጵያ እንድማም ለሐዜ ወእብለ ህቱ፣ ያኒ፣ ጀብሀት ቱ። أيوة. أيوة. وهذه الكلام أبوه، سياسة طبعا، أيوة، أبوه بعد ما، ለሐስል طبعا ክኒ። أبوه بعد ما اتورط في مسائل سياسية الأثيوبية وإثيوبيا، وحدة إثيوبيا وإريتريا، واللي بعد ده لجأ هنا إلى القاهرة. والتقى بإدريس حمد آدم وغيره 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 وغيره، وبقى عضو في مجلس الثورة، المجلس الأعلى لبنية جبهة التحرير الإريترية هنا في القاهرة. ومنها التأسيس بدأ وغيره وغيره وغيره. وسنة 60 ቱ እሊ. سنة 61 طبعا، يعني، جبهة وفد أرسلت وحامد ዐዋተ ፈግረት والكفاح المسلح انفجر. አዜ ለሕዝብ ልዑማል እምብሉ ህሌነ፣ እሊ ለእብሉ ህሌኮ ሕዝብ፣ እሊ ዲብ ጀብሀት ተሕሪር እምብሉ ህሌኮ፣ ለሕዝብ ልዐመል ለልቡሉ እቱ ትብሰለከ ህሌኮ፣ ከፎ ዐለ፣ እብ ሰበቱ ምተአምር። كان أحزاب سرية. أيوة. واللي هي في نفس الوقت اللي ابتلعت الجبهة ولا أفشلت الجبهة ولا أفشلت العمل إلى يومنا هذا التاريخ هو الأحزاب السرية بالله. ሕዝብ ማጎ ልብልዉ ዐለ። ሕዝብ ማጎ መን ቱ? አልፋሉለ ልትበህሎ ህለው። أيوة. وكان يسانده ሕሩይ ተሊ ባርዩ ወመልአከ ተክሌ። ወሕዝብ አልዐመል ለልብልዉ ሀለ። حزب العمل كان سري، وفي نفس الوقت هذه الحزب، يعني، بعد ما اتكون وغيره، يعني، غايتو، ذات المصالح داير يستولى على الجبهة وغيره، وفي نفس الوقت هذه الحزب كان عنده لقاء سري مع سبي. وسبي كان يمونه، ولما ينتصروا دايرين يضموها الجبهة لقوات التحرير الشعبية. كده هو. ካሊ፣ يعني، الأهداف ምነ ሕዝብ ልዐመል ቱ ምሽ? حزب العمل هو. أيوة، أهداف ናዩ ክእነ ዐለ። أهداف ናዩ ክእነ ዐለ። أيوة. وحتى إنه، يعني، بقوا يخالفوا في مؤتمرات بتاعت اللجنة الثورية والمجلس الثوري في خلافات كانوا يبنوه هم. بمع هذه الأحزاب، وحزب هناي كان حزب البعث، واللي هو كان فيه جعفر الأسد، الزين ياسين، وكثيرين، إبراهيم أحمد علي وغيره، كله. ديل كمان يشتتوا بحزب القطري العربي الاشتراكي العراقي. وهذه الفتن جاء من الضباط الذي وصلونا من سوريا والعراق والصين وكوبا سنة 67، 68، 69. كل الفتن والخلافات والفشل هم جابوه. لماذا كان يأبوا اللجنة الثورية وقيادة المناطق في مؤتمر عنصبة، في مؤتمر أدوبحة؟ ليه؟ عشان ما يعني، يبقوا في عنقهم ويحموهم من المسؤولية. استنوهم في الثورة، ፈጀሮ ሰውረ፣ በርወሎ ሲያሰ፣ ያዕኒ ጀነዶ ሸዕብ አልኤሪትሪ፣ አሪፍ ወልሙድን፣ አርሰሉ ፍዳኢይን ወከላያ ፊ ዳክል አልሙድን፣ ወኢትዮጵይን ሸዕረ ቤሆም፣ ባዕድ ምኖም መሰከውሁ ዐዘቦህ ዐዛብ። ዐዛብ አዱንያ፣ 10 ሰነ፣ 25 ሰነ ስጅን፣ ከም፣ ያዕኒ ጠለዕ ፊ ስጅን ዐዲ ኳለ ወአስመረ። ምኑ ፈግረው፣ ሞት ሕኩማ ምን እንቶም። እሊ መሳኢል እሊ ኩሉ መዕናሃ፣ መን እሊ አሽዐሉ? الأجيال الحديثة اللي لحقت 67 فهي متعلمين من الخارج بمستوى ضباط. هم اللي جابوا الجنة. ፈለምሽክለት አዜ ዲብ እለ ስራዕ ናይ ስልጠት ቱ እግል ኒበል ቱ፣ ያኒ አሻን ሎሆም ብዙሕ ዳርሳም ኢኮን፣ ልተዴሽ ህለው ወሊቱ ህግያ፣ ወለ ሚ ቱ እሊ ኩሉ ያኒ ተአምር ወክኒ ገብእ ወለ ሕርየት ኤረትርያ ሐዝዩ ህለው። መሳሌሕ ብላዕ ወሲቶ ወጀርቅም ወስከብ። أنت شفت، كنت في قيادة الثورة، إذا كان ما كنت كمان تعلم في إنسان قائد حاضر المعركة في الصف الأول، 3 ኪሎ ሜትር እንደ ገብአ፣ ድማንክም፣ ድገለብክም፣ ህጁም ውደው፣ ምን ውደው፣ አዳም ልትጀራሕ ወልትማየት ወልትሳበር ወዕምር ለሐጭር፣ ወፊ ነሃየ ወህቱ መዕረከት ምን ረዪም እሞተ ወህቱ መዕረከት ምን ረዪም ለሓስል ለያን። አብደእ ምን ስያስ አፍወርቂ ወኢለ ዐብደለ እድሪስ እሊ ማት። ዐብደለ እድሪስ ባዕድ ማ ማት ወአከድ ሞቱ ከተብ አልአስራር። الأسرار كلها موجودة معي أنا. وإن تقرؤوها أو تطبعوها. ተማም፣ ለቅያደት፣ ያኒ፣ ለቅያደት ናይ ሸዕብየት ትግበእ ናይ ጀብሀት፣ እሎም ዝም ብሎም ለህሌነ ከረ እስያስ ወእሊ መዓርክ ምን ረዪም ቱ ወለ መዓርክ ዛቱ መርሖ ዐለው? ሐተ ማርሐም ኢኮን። ለአርድ ገዩሱ ከካሹፉ ምነ እድብር ወለጄሽ ለሐርኮ። ወህሙ ወረ 3 ኪሎ ሜትር፣ 4 ኪሎ ሜትር መቃትሊን ትትከለስ ወዕምረ ለሐጭር ወትጃራሕ ወስመ ትትከሬ ወተአንተስር ወአክር መጦከ ህን ህልከ ህዝባዊ ግንባር ተዐዊታ ያ። እለ ሐቴ ጀብሀት ተሕሪር ለኤረትርየ ፊ ልእንትሳር ቅያዳት። أنا كنت حاضر، كل واحد بعرف حقه. ተማም፣ ፈእሊ፣ ሕዝብ አልዐመል፣ ጠብዓን፣ ሕሩይ ተድለ ባይሩ ዕዱይ ዐለ ዲቡ፣ ንክትበል ቀድር ዕዱይ ዐለ ዲቡ። ሕሩይ ተድለ ባይሩ ሕዝብ ማጎ። እሎም አንቢብከ ሓልፍ ለልብሎ ምስሎም ዐለ። ህቱ ወመልአከ ተክሌ ነመጋድ ወሪግ። ወደል ሕዝብ አልዐመል ለልትበህሎ። እሊ እንደ ቀርአከ ሓልፍ ልቡል ህለው ምን አያ ለመጸት መናሺር ቱ። አይወ፣ በዐሎም ይጠሕፉ። አይወ፣ ኖሶም ከቱ። እወ። አይወ። በዐሎም ጥሒፎሙ። ተረዳዲኦም አሉ። ሽሞም አይጥሕፎን፣ ፌርማ ይገብረሉን፣ አንቢብከ ሓልፍ። ልብሎ። አንቢብከ ሓልፍ ኮይነ ኩለ። ላ፣ እግላ ያኒ ለመናሺር ልህቶም እሊ ወዱ፣ በስ እንደ ቀርአው፣ ያኒ ቀሪም አለቡን፣ በስ፣ እንደ ቀርአካ በስ ሓልፍ ልብሎ። ተሓልፍ፣ አይወ። እት ቀርኡ ወለመላሂከ እግል ትደምን እግል ተህይቡ። ለህይመ ቀርኡ፣ ለህይመ ለህይ ለህይቡ። ወለህይመ ቀርኡ፣ ለህይ ለህይቡ። ክደ ህወ። እለ መጅሙዐት ናይ ከረ ሕሩይ ተድለ ባርዮ። ከረ ሕሩይ ተድለ ባርዮ ተ፣ ወሕዝብ ማጎ፣ ማጎ፣ ሕዝብ ማጎ ልትበህሉ። ፈሀረ እለ ሕዝብ እለ አያ ጌሰ? አያ ጌሰ እለ ሕዝብ እለ? አይወ፣ እለ ሕዝብ እሊ ለመሻክል ውሊታት ሐቆ በድሀ፣ ብልእዳፈ ዛልክ መንካዕ ትከላቀት ዲብ ጀብሀት ሸዕብየ ቅዋት ተሕሪር። ጀብሀት ሸዕብየ እንዴ ኢገብእ ቅዋት ተሕሪር። አልመንካዕ አልጀብሀ ሸዕብየ ሰፎህ ብአስረዕ ወቅት። ወልጀብሀ፣ ያኒ መሻወራት ወቀይረ ወቀይረ ወቀይረ፣ ሐሰል መዓርክ ዐኒፍ በይን ፋሉል፣ ከረ ዐብደልቃድር ረመዳን ወከል አሕመድ እብራሂም ዲብ ደንካልያ እትሊ መዓርክ እሊ ሞተው። መዓርክ ናይ ኢትዮጵያ ቲ ኢሞተውኒ። እትሊ መዓርክ ለናየ ፋሉል ሞተው። ተማም፣ ሕዝብ ማጎ ሄና አገየሳ። ከህቱቱ ነው ሕዝብ ማጎ ለልትበህል እሊ ፋሉል ለልትበህሎ ህቶም ቱ። አይዋ፣ ፋሉል ልትበህሎ። ፋሉል ለልትበህሎ ሕዝብ ማጎ። ፋሉል፣ ፋሉል ምን ሰማ? ለአነ አሻን መካለፋት ወአሻን በአስ ወአሻን ጠራር እብለ ፋሉል ሰመው። እንዴ ኢኮን ሕዝብ ማጎ ልትበህሎ ህቶም። ሓይሳም መተንስያትና ምስል ምሔርባይ ዑስማን ከዕላይ እንወድየ ለህሌነ መቃበለት ተአተላሌ ህሌት። ሓምሳይ ክፋል ዲብ እለ ታምም ሀላ፣ ሳድስ ክፋል እተ ትመጽእ ሳምን እግል ልትቀደም እግልኩም ቱ። አስኩ ደሐን ወሰላም። ሰብ መተንስየትነ፣ ናይ ዮም በርናምጅነ እግል ነአትምም አክባር እግል እድገምግልኩም። ቅዋት መኻበራት ወመታብዐት ሕዱድ ኤረትርያ ዲብ ደዋይሕ ዐሊ ግድር ዎሮት መዋጥን ክም ቀትለው፣ ክርን ሰእዮብ ምን ዒማታት አክባር አልሀይአ ልወጠንየ ለኤረትርያ ለመቃወመት ዲክታቶርያ ለረክበተ ሐብሬ አከደት። አልሀይአ ልወጠንየ ለኤረትርያ ለመቃወመት ዲክታቶርያ ክምሰል ለአከደቱ፣ ቅዋት መካበራት ወመታብዐት ሕዱድ ኤረትርያ ዲብ ደዋይሕ ዐሊ ግድር እብ ካሮ ልትናበል ለዐለ መዋጥን መሀረባት ናይ በዳይዕ ሸቂ ህሌከ እበ ልብል ምስምሳ፣ ካሮሁ ክምሰል ሳደረው ምኑ፣ ወእብሊ ፍንጌላ ዴሽ ወለ መዋጥን እበ ቀንጸ ክላፍ፣ እግለ መዋጥን ስላሕ ክም ለክፈው እቱ ወክም ቀትለው ለትረከበት ሐብሬ አፍሀመት። እሊ ዲብ ዐሊ ግድር ቅቱል ለሀለ መዋጥን ምነ እብ ዕቁል ለልትአመሮ ስላሕ ለራፍዓም ለህለው ሚሊሽያት እት ገብእ፣ ግራለ ዐመልየት ለቀትል ፍንጌ ቅዋት መኻበራት ወዲበ ደዋይሕ ለራፍዓም ሚሊሽያት አከይ መቅርሕ ክም ገብአ፣ ወእስክ እለ ምን ሶደራብ ገቢለትለ ቅቱል ለሀለ መዋጥን ለዴሽ 70 ነፈር ሳጅናም ክም ህለው ተአመረ። እሊ ክእነ እት እንቱ፣ ቅዋት በሐር ኤረትርያ እት ደዋዬሕ በሪጤ ኮጅሊ ለትትበህል መንጠቀት እተ፣ እት ተህሪብ ለአተህመዉ ወድ አቡሾክ ለልትበህል መዋጥን እንዴ ጀርሐው፣ እስክ ባጽዕ ክምሰል ነስአዉ፣ ዔማታት አልሀይአ ልወጠንየ ለኤረትርያ ለመቃወመት ዲክታቶርየ እክድት ህሌት። እሊ፣ እት አግዳም በሐር ኤረትርያ ዓሰ እንዴ ጀልብ፣ ቅዋት በሐር ኤረትርያ እብ ስላሕ ለጀርሐዉ ምን ቆምየት ረሻይደ ላቱ መዋጥን፣ እት መኪነቱ እንዴ ጸዕነዉ ህቱ ወዕያሉ ባጽዕ ክምሰል አተው እቦም፣ ወሓለት ዓፍየቱ እበ ከስስ ለተአከደት ሐብሬ ክም አለቡ ተአመረ። ቅዋት መኻበራት ወመታብዐት ሕዱድ ኤረትርያ፣ እት መናጥቅ ሕዱድ ኤረትርያ ወሱዳን ወኤረትርያ ወአቶብያ፣ ተህሪብ በዳይዕ ሸቁ ህሌኩም ለትብሎም ብዝሓም መዋጥኒን እንዴ ቃትሎ ወሳጅኖ ጸንሐም ቶም። ሓይሳም መተንስየት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀለ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።